ཡ་ཇུ་ལེ། ཏེ་ནེ་ཡུ་ཁྱེར་ཏེ་ནང་ལིང་ཤེད་དི་མ་ནེ་རིང་མོ་ཀའོ་ཁྱེར་ཏེ་ནང་ལ་དྭགས་རྒྱལ་པོ་ཕྱག་བཏབ་པ་མཛད་ཁན། ཏེ་ནེ་ཀ་མ་ནེ་རིང་མོ་བྱིན་རླབས་ཅན་ཅིག་ཡོད་དེ་ནོག། ཀའོ་ཨིན་ན་ཁྱེར་ཏེ་ནང་ལྟུང་བཤགས་ཆ་ཚང་ཅིག་ཨིན་ན་བཞེངས་ཏེ་ཡོད་དེ་ནོག། སྐུ་འདྲ་ཏེ་ན་ཙོགས་ལ་མང་ཆེ་ཡི་གེ་དྲུག་མ་དང་ཏེ་ནེ་ཡང་སློབ་དཔོན་གུ་རུ་རིན་པོ་ཆེ་དང་ཏེ་ནེ་རྗེ་རིན་པོ་ཆེ་ཡང་ཚེ་ལྷ་རྣམ་གསུམ་ཙོགས་རྒྱལ་བ་བྱམས་པ་སྐུ་མ་མང་པོ་ཞིག་ཡང་བཞེངས་ཏེ་འདུག། ཏེ་ན་ཙོགས་ལ་མ་ནེ་མ་མང་པོ་འདུག། ཏེ་ནེ་ཡུ་ཁྱེར་ཏེ་ནང་ལ་དྭགས་རྒྱལ་པོ་ཕྱག་བཏབ་པ་སྟེ་ནོག་མོལ་འདུག། ཏེ་ནེ་ཡུ་ཁྱེར་ཏེ་ནང་ཅིག་ཡུལ་ལ་ཏེ་ནེ་ས་གྲུ་གསུམ་སོགས་སོང་པ་ཡུལ་ལ་ཡུ་ཙ་པིག་སོག་པོ་རིག་ཆེད་ཀྱག། ས་གྲུ་གསུམ་པོ་ཏེ་ནེ་ཏེ་སོང་པ་ཨི་ཀ་ཁ་ནོན་ཙོགས་ལ་བཞེངས་ཏེ་ནོག་མོལ་འདུག། ཨི་ཀ་མ་ནེ་རིང་མོ་གཉིས་ཨ་ངོ་ཆོ་བ་གཉིས་ཅིག་ཨི་ངོ་ཆོ་བ་ཅིག་གཉིས་བཞུགས་ཏེ་ཡོད་དེ་ནོག། ཏེ་ནེ་ཏེ་བོ་ཁྱེར་ཏེ་ནང་དེ་རིང་མི་མང་ཚང་མས་ཞིག་གསོ་ཕུལ་ཏེ་ནེ་ཕུལ་ལེ་ཡོད་དེ་ནོག། ཏེ་ནེ་ཡུ་ཞིག་གསོ་ཕུལ་ཅེས་པོ་ཅིག་ཁྱེར་ཏེ་ནང་སྤྱི་ནོར་གོང་ས་སྐྱབས་མགོན་རྒྱལ་བ་ཡིད་བཞིན་ནོར་བུ་མཆོག་ག་ད་ལོ་དགུང་ལོ་90་ཕེབས་པ་དང་ཏེ་ནེ་ཁོང་ངི་སྐུ་ཚེ་ཁྲི་ལོ་ནེ་ཁྲི་ལོ་བར་དུ་བརྟན་ཅེས་དང་འཛམ་གླིང་ང་ཞི་བདེ་ཡོང་ཅེས་དང་དམག་ཁྲམ་དམག་འཁྲུག་མུ་གེ་སོགས་ཉམས་ཅེས་སོགས་ཨི་ཟུག་མང་པོ་ཞིག་དམིགས་ཏེ་ཏེ་ནེ་མི་མང་ཚང་མའི་ཀ་ཞིག་གསོ་ཕུལ་ལེ་ཡོད་དེ་ནོག། ཏེ་ནེ་མ་ནེ་རིང་པོ་མ་བྱིན་རླབས་ཅན་ཅིག་དམིགས་བསལ་ཨིན་ན་ལྟུང་བཤགས་ཚང་སོད་པ་མ་ཡང་མི་ཚང་མས་སྐོར་ར་སྐོར་ས་ཏེ་ནེ་ཡང་ཕྱག་འཚལ་ས་མ་བྱིན་རླབས་ཅན་ཅིག་ཡོད་དེ་ནོག་ལེ། ཡུ་ལ་དྭགས་རྒྱལ་པོ་བཞེངས་ཏེ་ནོག་མོལ་འདུག། ཏེ་ནེ་ཨིན་ན་ལ་དྭགས་རྒྱལ་པོ་ནམ་དུས་པོ་ནམ་ཞིག་བཞེངས་ཏེ་འོ་གསལ་པོ་ཞིག་མངོན་ཐུབ་མི་འདུག། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།